देवव्रत भीष्म पड़ी सरस्वज्या उपरे ये 8टा भारीजा आजिर पालारे धाड़ीटे शिखन सबू हेबे माइब बोलोकरा केबे हेबे जी माइब बोलोकरा हेला ता जीवनटा गला माटी बेकार जीवन माटी कहू नहीं कवि मंजुल बसु कहले कहला माटा मो हस्ते धराई देला कालो नागुनी हेरेला काला नागुनी हेरेला काला नागुनी माई परू परे मगर सटेर पोकाए हाड़ी माई परू परे मगर सटेर पोकाए हाड़ी हेरेला स्त्री गोलोकर करी गाईटा को भिड़ी नहीं गल गाई देह मुहरे पघा बांधिले एठी भी गाई कांदिला भगवान को ले व्यस्त हो तो मुहरे पघा बंधा जाइछि ए मनीषंक मुहरे पघा बंधा जीव से गोमातार हिसाब रे कला ब्रह्मांड भितरे पंडित एणु करोना हेला करोना हेला करोना हेला भोली मानव शेषे मुखे पघा बांधिला गाई मुहरे पघा में बांधी एप्लिकेशन देला गोमाता भगवान भगवान कहले तो भोली मनीष देहरे पघा बंधा हम अच्युतानंद जहा भाषा कहले अच्छा मनीष तमें माने किए जड़िए हाथ टेकिल पघा बांधिन मास्क किए पिंधिन कहल जड़िए किए कह हाथ टेकिक मो जीवन जाक मास्क पिंधिनी प्रत्येक मनीष मास्क बोले पघा बांधिले कहीं पृथ्वी माता धरिब कंकालिनी बेश सेतेबेले अच्युत जे करुथिब पृथ्वी कंकालिनी बेश हब 5 बरसरे थरे मरुड़ी ग्रासिब हाड़ियार कथा राम अन्यथा नहेब 5 वर्षरे थरे लेखे मरुड़ी हो आपण जेते चाष कर शस्य फलिबनी कहीं तम घर गाई मान क्षीर बहुची ना ना सेते बेले गोटे गोटे गाई की दुंथिले 2 लाख गौड़ छुआ गोटे गाई की 2 लाख गौड़ जहाँ क्षीर नौले आउ जी बोही जाऊला क्षीर जमीबाड़ी हुड़ा भांगुला किंतु आजिर जुगरे अध्यापक जयकृष्ण मिश्र कहले बोला भाई रे हमर छोटिया कपाल भाई रे हमर छोटिया कपाल ए देशरे हरि होइले गोपाल ए देशरे हरि होइले गोपाल से देशर पिला छुआ को तुंडरे ए देशर पिला छुआ को तुंडरे बाजे अमेरिका गोरो समुंदरे बाजे अमेरिका रो आमे के विद्या मनीष कहले आपण माने जो देश राम जन्म हो जो देश 10 अवतार सृष्टि जो देश जगन्नाथ को पूजा करने कोटि कोटि विदेशिया माने आसंती से देश जन्म हेले भगवान कृष्ण गोपाल रूप ही गाई चरइले किंतु आमे केड़े मूर्ख आमे गाई गो पालन कला बेले गोटे गाई की दुहिले हाफ लिटर क्षीर भी बहु तार कारणटा कौन ना माठू छुआ को जी छड़े नहीं
ତା ଜୀବନରେ ସେ କେବେ ସୁଖୀ ହେଇନି। ନା ଗାଈ କ୍ଷୀର ଦଉଛି, ଆମେ ବାଛୁରୀକି ଛାଡ଼ି ଦଉଛେ। ବାଛୁରୀ ମା କ୍ଷୀରରେ ମୁହଁ ଲଗଉ ଲଗଉ ଯେମିତି ଟିକେ ତା ଲାଳଟା ବାହାରି ଯାଉଛି, ଆମେ ଜବରଦସ୍ତ ବାଛୁରୀକି ଭିଡ଼ିକି ଆଣିକି ବାହାରେ ବାନ୍ଧି ଦଉଛେ। ବାଛୁରୀ ଆଖିରୁ ଲୁହ ବହୁନି? ମୋ ମା ମତେ ଜନ୍ମ ଦେଇଛି, ମୁଁ ଟିକେ କ୍ଷୀର ଖାଇପାରୁନି ମୋ ମାଠୁ, ମାଲିକ ଭିଡ଼ିକି ନେଇକି ମତେ ବାନ୍ଧି ଦଉଛି। ତୁ ବିଚାର କର ପ୍ରଭୁ। ଆଉ ଗାଈଠୁ କ୍ଷୀର ବୋହିବ ନା? ପୁଅ ବି ମା କାନ୍ଦିଲା, ସ୍ତନ ବୋଲେ ଗାଈ ସ୍ତନ ଶୁଖି ଶୁଖି ଗଲା, ହାଫ ଲିଟର କ୍ଷୀର ବୋହୁନି। ସମୁଦି ତମେ ତ ନାହ, ପାଲା କି ଜାତି, ତମେ କି ଜାତି, ପାଲାରେ କି ରିସର୍ଚ୍ଚ ତମେ କରିଛ? ଭୀଷ୍ମ କ୍ରୋଧ କରିଛି ସେଇଦିନ ଠାରୁ ଅଭିଶାପ ପାଇଛନ୍ତି। ଗଙ୍ଗା ମା ଜନ୍ମ ଦବ, କିନ୍ତୁ 7ଟା ଛୁଆ ସାଙ୍ଗେ ସାଙ୍ଗେ ଯିବେ, କିନ୍ତୁ ଇଏ ରହିବ। 84ଟା ସ୍ୱର ବାଜିଲେ ଭୀଷ୍ମର ମୁକ୍ତି ହବ, ଭୀଷ୍ମ ମରିବ। ଅର୍ଜୁନ ଠିଆ ହେଇଛି, ଦେବବ୍ରତ ଭୀଷ୍ମ। ମହାଭାରତ ଯୁଦ୍ଧ ଚାଲିଛି 10ମ ଦିନ, ମାରି ଦେଇଛନ୍ତି ରାଗିକି ସ୍ୱର। ଅର୍ଜୁନର 2 ହାତ ଯାକ ବନ୍ଧା ହେଇଯାଇଛି, ଆଉ ଗୋଟେ ସ୍ୱର ମାଇଲେ ଅର୍ଜୁନ ମରିଯିବ। ସାରଥୀ ହେଉଛନ୍ତି ଭଗବାନ କୃଷ୍ଣ, ଆଉ ସହି ପାରିଲେନି, ଡେଇଁ ପଡ଼ିଲେ ରଥ। ସୁଦର୍ଶନ ଚକ୍ରକୁ ଘିରି ଘିରି କରି ବୁଲେଇ ଭୀଷ୍ମ ଆଗରେ ଠିଆ ହେଇଗଲେ। ହେଇନି ଫଟୋରେ ଆମେ ଦେଖୁନେ? ମୁଁ ମୂର୍ଖ ସମୁଦି କହୁଛି, ଜୀବନ ଯାକରେ ମହାଭାରତ ଯୁଦ୍ଧରେ କୃଷ୍ଣ ସୁଦର୍ଶନ ଚକ୍ର ଧରି ନାହାନ୍ତି। ମୂର୍ଖ ସମୁଦ୍ର ସମୁଦ୍ରୀ ବାହୁ ଫୋନ କରି କହିବ, କହୁନୁ ସମୁଦୁଣୀ କି ସେ ମୋର କଣ କରିବ? କହିବେ ଆମ ସମୁଦୁଣୀ ମୋର କଣ କରିବ? କଣ ତାକୁ ଡରିଛି? ସମୁଦ୍ର ଏମିତି କହୁଛନ୍ତି। ସୁଦର୍ଶନ ଚକ୍ରକୁ ଧରି ଟେକି ଦେଲେ, ସେଇଠି ହସିଲେ କୃଷ୍ଣ, ହସିଦେଲେ ଭୀଷ୍ମ। କହିଲେ ମହାଭାରତ ଯୁଦ୍ଧରେ ନିୟମ କରିଥିଲୁ ଅସ୍ତ୍ର ଧରିବୁନି, ମୁଁ ବର୍ତ୍ତମାନ ପଢିଛି, ତୁ ଅସ୍ତ୍ରଟା କେମିତି ଧରିଲୁ? ଏଣୁ ମହାଭାରତ ଯୁଦ୍ଧରେ ସବୁ ଯାକ ଅନ୍ୟାୟ ଯେତିକି ହେଇଛି, ପ୍ରତ୍ୟେକ ଅନ୍ୟାୟର କେନ୍ଦ୍ରବିନ୍ଦୁ କୃଷ୍ଣ। ବେଲାଳ ସେନ ଆସୁଛି, ମହାଭାରତ ଯୁଦ୍ଧ ହବ, ମା କହିଦେଇଛି ଯାରେ ଯଦି ବାପାକୁ ସାହାଯ୍ୟ ନ କରିବୁ ତାହେଲେ ତୁ କୋଉ ପୁଅ? ଯୋଉ ଜୀବନରେ ବାପା ସାଙ୍ଗରେ ବାପା କାନ୍ଧରେ ହାତ ନ ପକେଇଛି, ଯୋଉ ପୁଅ ଜନ୍ମ ହେଇକି ତା ବାପାର ଟିକେ ସେବା ନ କରିଛି, ବିପଦ ବେଳାରେ ଯୋଉ ପୁଅ ବାପା ପାଖରେ ଠିଆ ନ ହେଇଛି, ସେଇଟା ପୁଅରେ ଗଣା ନୁହଁ। ଯାରେ ବେଲାଳ, ମୋ ବେଲାଳ ସେନ, ଆରେ ମୋ ବେଲାଳ ସେନ, ଇଏ ତୁହି ପରା ମୋର ଯୋଗ୍ୟ ନନ୍ଦନ, ମୋ ପ୍ରାଣ ଧନ, ମାତାର ବଚନ, ମାତାର ବଚନ, ବେଲାଳ ସେନ, ମୋ ବେଲାଳ ସେନ, ମାତାର ବଚନ, ବେଲାଳ ସେନ। ପିତା ତ ଯେ ସଂକଟରେ ପଡ଼ିଛନ୍ତି ରଣେ ଧନ ମାଳିରେ,